ເລີຍ ໄປເລີຍ ໄປເລີຍ. ສູນ ຊ່ວງນີ້ຕຳຫຼວດ ວ.10 ນະ ພ້ອມອາວຸດຄົບມືຢູ່ດ້ານໜ້າໂຮງຮຽນ. ເຫດການລະທຶກ ນັກຮຽນຊາຍ ໜ້າຈະຢູ່ປະມານ ມ.2 ມ.3 ຄັ້ງໜັກ ຈັບອາວຸດເຂົ້າໄປກາດຍິງຢູ່ທີ່ໂຮງຮຽນແຫ່ງໜຶ່ງ ນົນທະບູລີ ຮັບບາດເຈັບ 20 ກວ່າຄົນ ແລະ ກະມີຜູ້ເສຍຊີວິດແລ້ວປະມານສອງຄົນ. ສະບາຍດີ FC ແຟນຄລັບທຸກໆທ່ານ ມາພົບມາພໍ້ກັນຄລິບນີ້ ເປັນເລື່ອງອົກສັ່ນຂວັນຜະຫວາ ຢູ່ທີ່ທາງຝັ່ງໂຮງຮຽນແຫ່ງໜຶ່ງ ນົນທະບູລີ ຢູ່ທີ່ປະເທດໄທ. ສະໄໝກ່ອນພວກເຮົາກໍເຄີຍໄດ້ຍິນແຕ່ຢູ່ທາງຝຣັ່ງມັ້ງຄ່າ ທີ່ເກີດອາການຄຸ້ມຄັ້ງແບບນີ້. ບໍ່ຄິດບໍ່ຝັນວ່າມື້ນີ້ ຢູ່ຜືນແຜ່ນດິນໄທ ເປັນປະເທດທີ່ມີກົດໝາຍກົດລະບຽບທີ່ເຄັ່ງຄັດເຄັ່ງຕຶງ ເປັນແບບຢ່າງໃນກຸ່ມປະເທດອາຊຽນ. ແຕ່ວ່າມັນເກີດບັນຫາອີ່ຫຍັງຂຶ້ນ ຈຶ່ງເຮັດໃຫ້ນັກຮຽນຊາຍຄົນນີ້ ອາຍຸກໍໜ້າຈະລາວໆປະມານ 14 15 ປີ ໜ້າຈະຢູ່ໃນລາວໆນີ້ທ່ານຜູ້ຊົມ ເພາະວ່າໜ້າຈະຢູ່ປະມານ ມ.2 ມ.3 ເກີດເຫດຄຸ້ມຄັ້ງ ຄຸມສະຕິອາລົມຕົນເອງບໍ່ໄດ້ ຄວ້າເອົາອາວຸດ ແລ່ນເຂົ້າໄປທີ່ໂຮງຮຽນ ໜ້າຈະເປັນໂຮງຮຽນຂອງຕົນເອງຮຽນຢູ່ຫັ້ນແຫຼະ ແລ້ວກໍໄປກາດຍິງ ທຳຮ້າຍເພື່ອນນັກຮຽນດ້ວຍກັນ ບາດເຈັບບໍ່ແມ່ນນ້ອຍໆ 20 ກວ່າຄົນ ແລະ ກໍມີຜູ້ຈາກໄປສອງລາຍໃນເບື້ອງຕົ້ນ. ເຮັດໃຫ້ທັງຄູອາຈານ ນັກຮຽນດ້ວຍກັນ ໜີຊະໜີຊາຍ, ບາງຄົນກໍທັນໜີເຂົ້າໄປໃນຫ້ອງຮຽນກໍລັອກປະຕູເອົາໄວ້, ບາງຄົນກໍບໍ່ທັນໜີເຂົ້າຫ້ອງຮຽນກໍໜີອອກຈາກໂຮງຮຽນ. ລະທຶກຄຶກໂຄມທົ່ວອ້ອມແອ້ມບໍລິເວນໂຮງຮຽນ, ລົດກູ້ພອກກູ້ໄພ, ລົດເຈົ້າໜ້າທີ່ແລ່ນເຂົ້າມາທັນທີທັນໃດ. ທ່ານຜູ້ຊົມ FC ແຟນຄລັບ ຫຼາຍຄົນກໍຕັ້ງຄຳຖາມວ່າ ອາຍຸພຽງແຕ່ສ່ຳນີ້ ເຂົ້າໂຮງຮຽນພຽງແຕ່ ມ.2 ມ.3 ເປັນຫຍັງຈຶ່ງກ້າ ແລະ ໄປຫາອາວຸດມາແຕ່ໃສ? ອັນນີ້ແຫຼະເນາະ ປະເທດຍິ່ງຈະເລີນເຂົ້າໄປ ຂໍ້ມູນຂ່າວສານທາງສື່ສັງຄົມອອນລາຍນີ້ມັນເປັນດາບສອງຄົມ. ການທີ່ເບິ່ງໜັງ, ເບິ່ງໂທລະທັດ, ເບິ່ງທີວີ, ເບິ່ງລະຄອນຕ່າງໆ ເຫັນເຂົາເຈົ້າສະດົງສະແດງ ເອົ້າ ໜັງກໍມັນມີກະໜັງສອນການໃຊ້ຊີວິດກໍມີ ໜັງການຕໍ່ສູ້ກໍຫຼາຍ. ເພາະສະນັ້ນ ຄັນຄົນອາຍຸນ້ອຍ ເປັນເດັກນ້ອຍ ໄດ້ເບິ່ງແລ້ວ ບໍ່ມີຜູ້ໃຫຍ່ຄອຍແນະນຳຕັກເຕືອນ ບາງຄັ້ງກໍເກີດຮຶກເຫີມ ຢາກເຮັດຄືກັບໜັງ ຢາກເຮັດຄືໃນເກມ ກໍເລີຍໄປເຮັດ ໄປຊອກຫາອາວຸດມາເຮັດແນວນີ້ຫຼືບໍ່? ຫຼືວ່າຄັບແຄ້ນແໜ້ນໃຈ ຢູ່ທາງໂຮງຮ່ຳໂຮງຮຽນ ອາດຈະມີຄົນບັງບຽດສຽດສີ ອາດຈະມີໝູ່ເພື່ອນຄອຍກັ່ນແກ້ງບໍ່? ອົດບໍ່ໄດ້ບໍ່? ກໍເລີຍຢາກຈະລ້າງແຄ້ນ ຢາກແກ້ແຄ້ນບໍ່? ຈຶ່ງເຮັດແບບນີ້ ທ່ານຜູ້ຊົມເອີຍ. ໂອ້ໂຫ ເຊິ່ງເປັນເລື່ອງຫົດຫູ່ໃຈຫຼາຍ. ເກີດຂຶ້ນນຳສັງຄົມໃດກໍບໍ່ຢາກໃຫ້ມັນເກີດຂຶ້ນ. ບາງຄັ້ງນະ ການທີ່ຈັບອາວຸດແລ້ວໄປກາດທຳຮ້າຍຫຼາຍຄົນແບບຊີ້ນະ ຄົນບໍ່ຮູ້ອີໂໜອີເໜ່ ຄົນບໍ່ເປັນຄູ່ກໍລະນີ ກໍໄດ້ຮັບຄວາມເດືອດຮ້ອນໄປຕ່າງໆນານາ. ເຫດການຈະເປັນແນວໃດ ຂ້ອຍມີຄລິບສັ້ນໆ ຢາກຈະໃຫ້ທຸກຄົນໄດ້ໄປເບິ່ງໄດ້ໄປຊົມນຳກັນ ວ່າມັນເປັນແນວໃດ ອົກສັ່ນຂວັນຜະຫວາແທ້ບໍ່? ເຊີນທຸກຄົນໄປຊົມຄລິບນີ້ນຳກັນເລີຍ. ໄປຄັບ ໄປເລີຍ ໄປເລີຍ ໄປເລີຍ. ລະວັງ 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 ທຸກຄົນຄ່ອຍໆໜີ ຄ່ອຍໆໜີ. ເປັນໄງຄັບນະ? ໄມ່ຮູ້ນະ ເສຍເປົ່າ ເພາະມັນເດັກທີ່ເກີດເຫດ ມັນເປັນເດັກຜູ້ຊາຍໃສ່ແວ່ນ ມັນຮູ້ ມ.2 ຫຼື ມ.3 ຄັບ ກໍ່ເຫດຕອນກີ່ໂມງຄັບ? ກໍເມື່ອສັກພັກນີ້ ປະມານ 10 ນາທີເນີ້ຍ 10 ນາທີ ເນີ້ຍ. ຂໍເວົ້າຢູ່ນີ້ເລີຍນະ ບໍ່ສະໜັບສະໜູນການໃຊ້ຄວາມຮຸນແຮງນະ ແລ້ວກໍບໍ່ເຂົ້າໃຈວ່ານັກຮຽນອາຍຸສ່ຳນີ້ ລາວຈະສາມາດໄປຫາອາວຸດມາແຕ່ໃສ? ຫຼືວ່າທັງພໍ່ທັງແມ່ມີຢູ່ໃນເຮືອນບໍ່? ຫຼືວ່າພໍ່ແມ່ເປັນເຈົ້າໜ້າທີ່ຂອງລັດບໍ່ ຈຶ່ງມີອາວຸດໃນຄອບຄອງ? ແລ້ວເປັນຫຍັງອາຍຸພຽງສ່ຳນີ້ ຄືມີຄວາມໂກດໂມໂຫຂະໜາດນີ້? ເຂົາຮູ້ຫຼືບໍ່ ການທີ່ເຂົາກະທຳແບບນີ້ ສິ່ງທີ່ຈະຕາມມາຄືອີ່ຫຍັງ? ອະນາຄົດຂອງເຂົາກໍມາດັບສິ້ນສູນໄປ. ນ້ອງໆນັກຮຽນອາຍຸ 12 13 ປີ ແລ່ນວຸ້ນກັນທົ່ວໂຮງຮຽນ. ທັງພໍ່ແມ່ປະຊາຊົນຢູ່ອ້ອມຮອບໂຮງຮຽນກໍແຕກຕື່ນອຶກກະທຶກຄຶກໂຄມ, ແມ້ແຕ່ພານຫຼອກພານໂລມກໍຫ້ວຍອົກສັ່ນຂວັນຜະຫວາ. ຄັນວ່າມີດພ້າກໍພໍໄຄແດ່, ພໍຊິແລ່ນທັນ ແລະ ພໍທີ່ຈະໄປຄຸບຍາດເອົາມາທັນ, ແຕ່ວ່າອັນນີ້ເປັນອາວຸດ, ຜູ້ໃດແລ່ນໄປມໍ່ ຜູ້ນັ້ນກໍຖືກເຂົາສວນມາເທົ່ານັ້ນແຫຼະ. ເພາະສະນັ້ນນະ ເຫັນຄລິບຍາວຄລິບໜຶ່ງນະ ພາກັນແລ່ນເຂົ້າໃນຫ້ອງຮຽນ ແລ້ວກໍລັອກປະຕູເອົາໄວ້, ພາກັນນອນລາບໝອບກັບພື້ນ, ແຕ່ກໍຍັງໂຊກດີເນາະ ເຫັນຄລິບສຽງປືນດັງສະໜັ່ນຫວັ່ນໄຫວຕຸ້ມຕ້າມຕຸ້ມຕ້າມ. ໂອ້ຍ ທ່ານຜູ້ຊົມເອີຍ ຢ່າສູ່ຫາເຮັດ ຢ່າສູ່ຫາທຳເດີ. ບໍ່ຄິດບໍ່ຝັນວ່າຊິເກີດຂຶ້ນກັບສັງຄົມໄທ, ເປັນສັງຄົມທີ່ຄ່ອນຂ້າງວ່າເປັນແບບຢ່າງ, ເປັນສັງຄົມທີ່ຄ່ອນຂ້າງວ່າມີກົດໝາຍ, ເຈົ້າໜ້າທີ່ຕຳຫຼວດເນາະ, ມີຄວາມຍຸຕິທຳຢູ່ໃນອົງກອນຍຸຕິທຳ. ແຕ່ເປັນຫຍັງສັງຄົມທີ່ຈະເລີນແລ້ວ ເປັນຫຍັງຈຶ່ງມັກເຈີມັກພົບກັບບັນຫາແນວນີ້? ທັງໆທີ່ສະຖາບັນການສຶກສາກະສັ່ງສອນມາດີ, ມີກົດລະບຽບທີ່ເຂັ້ມແຂງ, ແຕ່ວ່າເປັນຫຍັງຄົນອາຍຸແຕ່ສ່ຳນີ້ຈຶ່ງເກີດບັນຫານີ້ຂຶ້ນມາ, ທ່ານຜູ້ຊົມ? ອັນນີ້ແຫຼະເຂົາເອີ້ນວ່າສື່ສັງຄົມອອນລາຍນີ້ ອາດຈະມາພ້ອມກັບສື່ສັງຄົມອອນລາຍແຫຼະ. ທຸກມື້ນີ້ມັນສື່ມັນເຂົ້າເຖິງທຸກຊັ້ນຄົນ. ບາງຄັ້ງພໍ່ແມ່ກໍສອນບໍ່ໄດ້. ຄັນຍ້ອນຫຼັງໄປແຕ່ກີ້ຍັງບໍ່ທັນຈະເລີນນີ້, ຄຳສອນ ຄຳເວົ້າ ຄຳຈານີ້ໄດ້ມາຈາກຜູ້ເຖົ້າຜູ້ແກ່ ພໍ່ແມ່ສຶກສາອົບຮົມ. ແຕ່ວ່າທຸກມື້ນີ້ເຂົາບໍ່ໄດ້ສົນເລື່ອງຄຳສອນຂອງພໍ່ຂອງແມ່ ຂອງຄູບາອາຈານ. ເຂົາເບິ່ງອິນເຕີເນັດ ເບິ່ງຢູທູບ ເບິ່ງສື່ສັງຄົມອອນລາຍ, ເບິ່ງນອກເບິ່ງໜັງ ເບິ່ງຕາມເກມ, ແລ້ວເຂົາກໍເຊື່ອຄຳສື່ສັງຄົມອອນລາຍສ່ວນໃຫຍ່ນີ້ ແລ້ວເອົາໄປປະຕິບັດຕາມ. ອັນນີ້ຄືຜົນຮ້າຍດາບສອງຄົມທີ່ມັນເກີດຂຶ້ນກັບສັງຄົມສະໄໝໃໝ່. ກໍຂໍໃຫ້ທຸກຄົນປອດໄພກໍແລ້ວກັນທຸກຄົນ. ຂໍຄົນລະໜຶ່ງໄລ້ໜຶ່ງແຊ ເພື່ອສົ່ງກຳລັງແຮງໃຈໄປໃຫ້ພີ່ນ້ອງຊາວໄທຢູ່ທີ່ທາງນົນທະບູລີຄັ້ງນີ້ດ້ວຍ. ຂໍສະແດງຄວາມເສຍໃຈກັບສອງຄົນຜູ້ທີ່ຈາກໄປກໍແລ້ວກັນເດີ. ສຳລັບຄລິບນີ້ຂໍຝາກເອົາໄວ້ສ່ຳນີ້ກໍແລ້ວກັນ. ສະບາຍດີ.